ሰላመትና ከበተው ተሪም ወቅሩብ እንግበኩም ዲብ ታብዖት በርናምጅያት ተለቪዝዮን ኤሪትርያ ለህሌኩም ሓይሳም ወሓይሳት መተንስየት እብ ወክድ ስቱድዮና ከልሐ ሰዓት 8 ጋብእ ህላ። ናይ እላ ሰዓት አክባር ትግርይት እግል ቀድምኩም ቱ። አክባር ለቀድምኩም ዐብዱ ዑስማን አና። ሰልፍ ለዐበይ ርእስ ለአክባር እቡ እግል ነስተብዴ። መህረጃን ኤሪትርያ ስካን ደማም ከሰታ። ዲብ ባርንቱ ዲብ ዓፍየት መአሰሳት ሀያባ። ዲብ አቅሊም ዐንሰበ ዲባ ለልዐደ ሕማማት ዶር ልትቀደም ክም ሀላ ሸረሓ። ዲበ ኮንጎ መሻክል ህጁማት ገብእ ክም ሀላ ተአመራ። ዲበ ጃፓን ሚዛንየት ናይ ዐስክርየት ክምሰል ፈግረት ሸረሓ። ዲብ ተፋሲሉ እግል ንትዐዴ፣ መህረጃን ኤሪትሪን ስካን ደማም ወድዋረ ስዑድያ ማንዕ መዳፍዓት ትርድት ፋሽላ እባ ትብል ስቅራት ማሌ 7 ዲሰምበር እብ ርያደት ከሰታ። እትሊ ዒድ መትረፋዕ ምን ዐድል በረ ላቱ ማንዕ ለትከምክም ዓደት መስኡለት ቀድየት ተንፊዝየት ሰፋረት ኤሪትርያ ስዑድያ ሰይዳ ወይኒ ገረዝግሄር እት አስመዐተ ከሊመት፣ ለመህረጃን ሐቆ መትፈራም እትፋቅየት ሰላም ኤሪትርያ ወኢትዮጵያ ወአሰረ ለመጽአት መዓወነት መንጠቀት ወብዕድ ተጠውራት ገብእ ሰበት ሀላ ፍንቱይ ክምሰልቱ ሐበረት። ርኩብ ለሀላ ዐውቴታት ፍሬ ስሙድ ወእስትሽሃድ 20 ሰነት ዲብ ዐድ ወካርጅ ለነብር ሸዐብ ኤሪትርያቱ ወሜርሐቱ ክምሰልቱ እንዴ ሐበረት አሰይደ ወይኒ፣ እተ መደት ለስድት ዐጀይብ ለሸቀ ሸዐብ እትለ መደት ረህየት እብ ዕጹፋት እንዴ ሸቀ ርእየት ወጠን ክምሰል ለሐቅቅ ሸክ አለቡ እት ትብል ሸርሐት። ርኢስ ጃልየት ኤሪትሪን ስካን ደማም ወድዋራ አሰይድ ገብረ መስቀል ኪዳነ ሄኒ፣ እግዳ ምስጢር ዐውቴ ሸዐብ ኤሪትርያ ዲበ መደት ግድላ ስላሕ ልግበእ ወእትሊ መርሐለት እሊ፣ ውሕደት ወውፋቅ ክምሰልቱ እንዴ ሸርሐ፣ እሊ ሰዋልፍ እሊ እብ ዋጅብ እግል ልትሐፈዝ ወዲብ አጅያል ሐዲስ እግል ልትዐዴ መስኡልየት ናይ ኩሉ ጃልያት ክምሰልቱ አፍሀመ። ለመህረጃን እሙራም ፈናኔን እበ ቀደመው በርናምጃት ዓዳት ጋምል ክምሰል ዐለ ወከይል ውዛረት እዕላም ሐበረው። መሽተርከት ተሀበው ረአይ፣ እበ ርኩብ ለሀላ ዐውቴታት ዲፕሎማስየት እግል ሸዐብ ወሕኩመት ኤሪትርያ አሰናይኩም ሐቆለ ቤለው፣ ክም መህረጃን ለመስል መናሰባት ወጠን አህምየቱ ዐባይ ሰበት ተ፣ ዲበ መጽእ አውካድ እብ ለትወቀለት ገበይ እግል አተላሌ አትፋቀደው። ውዛረት ዓፍየት ዲብ ምዴርያት ለጸንሐ አግቡይ አትመቃርሖት መአሰሳት ዓፍየት እግል ልስኔ ወኩሉ ለለአሻርክ አግቡይ ሸቅል እንዴ ገብአ፣ ደማን ለቡ ሻፍግ ወታምም ክደማት ዓፍየት እግል ልትሀየብ ከድም ክም ህሌት ሸርሐ። ምን ዮም 4 እስክ 6 ዲሰምበር ዲብ መዲነት ባርንቱ ዲባ ገብአ አግቡይ አትመቃርሖት መአሰሳት ዓፍየት እብ ደረጀት ምዴርያት ለከስስ ህድግ፣ ምን አቅሊም ዐንሰበ ወጋሽ በርካ ለመጽአው ወከይል አግቡይ አትመቃርሖት መአሰሳት ዓፍየት ወእተ መጃል ለከድሞ ሰብ ዓፍየት ሻረከው። እት ውዛረት ዓፍየት ምዲር ዓም ፈሬዕ ክደማት ዓፍየት አሰይድ ብርሃኔ ገብረ ትንሳኤ፣ ከልፍየት አግቡይ አትመቃርሖት መአሰሳት ወአዋጅ እዳረት አቃሊም፣ እተ ክምሰልሁመ መምሬሕ አሰሶት አግቡይ አትመቃርሖት መአሰሳት ዓፍየት እት ሙዴርያት ለከስስ ተውዴሕ ፋዬሕ ሀባ። ሀደፍላ በርናምጅ ናይላ ጨቀጥ ሽቁል እግል ለቅለል ወምጅተማዕ ምን ቅሩብ እግል ልርከቦ ለወጅቦ ክደማት ዓፍየት እብ ውሕዱ እግል ልትአመር ክምሰልቱ እንዴ ሐበራ፣ ዲብ አቅሊም ጋሽ በርካ ዲብ ምዴርያት ሙልቂ፣ ጋሽ ለዓል፣ ስነይ፣ ገሉጅ ወከርከበት፣ ዲብ አቅሊም ዐንሰበ ሄኒ ዲብ ምዴርያት ዔላ በርዕድ፣ ከረን፣ ሐጋት ወሀበሮ እግል ልግባእ ክምሰልቱ፣ ፍገሪቱ ወተጃርቡ እንዴ ትቀየመ ሄኒ ዲባ ትመጽአ ምዴርያት እግል ልትመደድ ክምሰልቱ አፍሀማ። እት ውዛረት ዓፍየት ምዲር ክደማት ረዓዮት ዓፍየት ዶክተር ጎይቶም መብረቱ እብ ጀህቱ፣ ለስታት ሻምል ደረጀት ወሀይከል ውዛረት ሕኩመት አቃሊም ለገይስ መአሰሳት ዓፍየት ዲብ ኩሉ ክምሰል ባጽሕ እብ ዋድሕ ለለትአምር ክምሰልቱ እንዴ ሐበራ፣ ለበርናምጅ እግል ልትዐወት መዳላይ ሰብ ምህነት ዓፍየት እግል ሊዚድ ሄኒ አትፋቀዳ። ካልአይት መርሐለት ስታት ዐቦት እስትራቲጅየት ክደማት ዓፍየት ዲብ ምዴርያት ምን ሰነት 2017 እስክ ሰነት 2021 ለከስስ ክቱብ ብሕስ ለቀደመ ሙዲር ዐግል ወስታት ዶክተር ተወልደ ዮሐንስ ሄኒ፣ ምስል መትአንባትላ በርናምጅ ዲብ ቀይም ወሰኔ ልትሰርገል ለሀላ በርናምጃት ክምሰለላ እንዴ ሐበራ፣ መዓወነት ሰብ ምህነት ዓፍየት ወእዳራት እግል ቲዚድ ክምሰል ወጅብ ሐበራ። መሽተርከት ለበርናምጅ ክምሰል ለአይዶ እንዴ ሸርሐው፣ ቅድየት መሻቀይ ወመቅደረት አዳም ዲብ ሕሳብ እግል ለአቴ ትፋነው። ዲብ አቅሊም ዐንሰበ ምን ወክድ ዲብ ወክድ ዲብ ወስክ መጽእ ለሀላ ለዐደ ሕማማት ሐን መራቀበት እግል ልእቴ ለትፈናተ ወራታት ልሰርገል ክምሰል ሀላ ሸረሐ። ዲበ ፈሬዕ ውዛረት ዓፍየት መስኡል ራቀቦት ወዳፍዖት ለኢለዐዴ ሕማማት አሰይድ ምክኤል ተክላይ እግል ኤሪና እተ ሀበየ ሐብሬ፣ ለሕማማት ምን ነፈር እት ነፈር ለኢለዐዱ ሐቆ ጸበጠው ሄኒ ጸመይም ክምሰልቶም እንደ ሐበረ፣ እብ ሰበብ አግቡይ መናበረት አተየኖት ስጃራ፣ ጅንስ ሙነት ወኢሀለዮት ሐረከት ንዝምት ለመጽእ ክምሰል ስከሪ፣ ደቀት ደም፣ አዝመ ክምሰል ከምክም ሐበረ። መሻክል ለኢለዐዴ ሕማም ክቡድ ቱ እንደ ቤለ አሰይድ ምክኤል፣ እብ ቅሩቱ ለልትጠወር አሸይር ለቡ ሰበት ቱ፣ እብሊ ሕማማት እሊ ለትጸበጠው አንፋር አሸይር ክምሰል ረአው ሌጣ ዲብ ሕክምና ክምሰል በይኦ፣ እሊ ሄኒ አረይ ለትፈናተ መሻክል ዓፍየት ክምሰል ወድዮም እንደ ሐበረ፣ ምን ወክድ ዲብ ወክድ ለገብእ ፍሒስ ሰደይ ሻፍገት እግል ልርከብ ሰበት ለተቅድር አህምየቱ ዐባይ ክምሰል ተ አትፋቀደ። እሊ ምን ወክድ እት ወክድ ዲብ ዘይድ መጽእ ለሀለ ሕማማት እግል ራቀቦት ለትፈናተ ክደማት ዓፍየት ክምሰል ልትሀይብ እንደ ሐበረ ሄኒ፣ ቀደም እለ ዲብ እስብዳልየት ከረን ሌጣ ለለዐዴ ክደማት ፍሒስ ስከሪ፣ ደቀት ደም እትሊ ወክድ እሊ፣ እት ኩለን ዲብ አቅሊም ለሀለየ መአሰሳት ዓፍየት ወዕያዳት እግል ልትሀይብ እንቡት ሰበት ሀላ፣ መዋጥኒን ሓለት እግል ልድለው ለቀላ ጋቢእ ክምሰል ሀላ ሐበረ። ዲበ አቅሊም ዐንሰበ እተ ሐልፈተ ሰነት፣ 2533 ሐመይም ስከሪ፣ 4764 አረይ ደቀት ደም፣ 984 ሕማም አዝመት እንደ ሰጀለው መታብዐት ወዱ ክምሰል ህለው እንደ ሸርሐ ሰይድ ምክኤል፣ እብሊ ለትፈናተ አስባብ ፍሒስ ለኢወደው እት ሕሳብ እንደ አተው ለዕልብ እግል ልወስክ ክምሰል ቀድር ሐበረ። እት ዐድነ እግለ ሕማማት ደይም ለልትሀየብ ናይ ደዋ ልግባእ ፍሒስ ወጎማት ክደማት እብላ ክምሰልቱ እንደ ሐበራ፣ በዓመት ኩሉ መዋጥን እብ ዝያድ 4 ሰነት ለዕምሮም ሄኒ እብ ፍንቲት ሙታብዐት እግል ሊደው ምህም ክምቱ ሐበራ። እብ መዓወነት ውዛረት ሐርስ ወኤሪትርያ ውዛረት ሐርስ ቻይና እግል ዐቦት መጃል ሐርስ ለሰዴ ናይ ሰለስ ሳምን ተሂል ዲብ መዲነት ድባርዋ ልትሀየብ ሀላ። እሊ እብ ውላድ ቻይና ሰብ መቅደረት ልትሀየብ ለሀላ ተሂል ዲብ ኩሉ ጅንስ ዘሪእ፣ ሽፍር ለመድ ቴክኖሎጂ፣ አግቡይ ዘሪእ ወብዕድ ለከምክም እት ገብእ፣ ምን ስስ አቃሊም ዐድና እግለ መጽአው ሰብ መቅደረት ሐርስ ልትሀየብ ሀላ። ዲብ ዮም 28 ኖቨምበር ዲባ ገብአት ዓደት እንባተትለ ተሂል ሰፊር ጅምሁርየት ቻይና ዲብ ኤሪትርያ ያንግ ዘጋንግ እተ አስመዐ ከሊመት፣ ዝያረት ርቡዕ ዘበን ለወዴት ዕላቀት ኤሪትርያ ወቻይና ዲብ ለትፈናተ መጃላት ሰኒ ትጠወር ክም ህሌት እንደ ሐበረ፣ እብ ኑዕየቱ ዲብ አፍሪቃ እግል ሰልፍ ኢነት ልትሀየብ ለሀለ ተሂል ተአምርተ ናዩ ክምሰልቱ አፍሀመ። ሙዲር ዐማር አብቃል ወቅርጡጥ ኤሪትርያ አሰይድ በረቀ ዑቅበስላሴ እብ ጀህቱ፣ መቅደረት አዳም እግል ትጠወር ወእተይ እግል ልዕቤ ሕኩመት እብ መትሐሳር ዘይድ ከድም እግሉ ክምሰል ህሌት፣ እሊ ተሂል እሊ ህኒ አተላላይ ናዩ ክምሰልቱ እንደ ሐበራ፣ መሽተርከት ተሂል እብ ዋጅብ እንዴ ታብዐው እብ ፍዕል እግል ልሽቀው እቡ ወዲብ ብዕዳም እግል ሓሉፎ ክምሰል ደምን ሸርሐ። ህቶም እተ ሀበው ረአይ ለእብ ፍዕል ለተላ ተሂል ዲብ ሸቅሎም ለሰድዮም ክምሰልቱ እንደ ሐበረው፣ ለእሉ ከስቦ አምር እብ ለትወቀለት ገበይ ክምሰል ሸቁ እቡ አከደው። እት አቅሊም ምግብ ምዴርየት በሪክ ሸዐብ ወእዳረት ዲብ ዮም ዲሰምበር እተ ወደዎ ልቃእ ዲብ ፈዓልየት በርናምጃት ዐማር ወመሻረከት ማያ ሀድገው። እግል አድምዖት ለልትኤተን በርናምጃት መትነዛም ማያ ምህም ክምሰልቱ እንደ ሐበረ ሙዲር ምዴርየት በሪክ አሰይድ ተስፉ ፍስሐጼን፣ እግል ዓይለት ሹሀዳ ዲብ ለትፈናተ መጃላት ሰደይት እግል ትግባእ ናይ ኩሉ መስኡልየት ክምሰልቱ እንደ ሐበረ፣ ዲብ ሰነት 2018 ሰለስ ደገጊት ለነሰአየ መባደራት ደገጊት ብዕድ እግል ልትለየ ሀፋነ። መስኡል መክተብ ሐርስ ዲብ አቅሊም አሰይድ ማጆር መንግስተአብ እብ ጀህቱ፣ ዮም ዓመት እባ ዘልመት ዝላም ቀዚር ዘሪእ ደረጀት ሰኔት ባጽሕ ሰበት ሀለ፣ ሐረስቶት ምን ዝላም አውል እግል ልድሐን አርዶም እት ወክዱ እግል ለአቱ ላካ። መሽተርከት እተ ሀበው ረአይ ዲብ ምዴርየት መሕገዝ ማይ ሲቶ ወክደማት መዋሰላት ሰበት ሀለ፣ ሐል እግል ልትባሰር እግሉ ውዛረት ሐርስ ሐረስቶት ለተህይቦ ዘሪእ ሑዝ ሰበት ቱ፣ እግል ልትወሰክ ለልብል ወብዕድ አራእ ቀደመው። 12 እዳራት ደዋይሕ ለትከምክም ምዴርየት በሪክ ዝያድ 54,000 ስካን በ። ርኢስ መሕበር ወጠን ምሔርበት ምስኩናም ሐርብ ኤሪትርያ ሙደርስ ገብረብርሃን እያሱ፣ ዲብ ዮም 3 ዲሰምበር ዲብ መዲነት ሰነይ ምስል ለልትረከቦ አንፋር መሕበር እተ ወደዩ ህድግ፣ ዔማት እተይ እቅትሳድ እግል አድመኖ ጅህድ ትሩድ ልሰርገል ክም ሀለ ሸርሐ። ሙደርስ ገብረብርሃን እተ እግሉ ቀደመ ተውዴሕ፣ አንፋር መሕበር መፍርየት እግል ልግበኦ ወእተዮም እግል ልትሓየስ እብ አፍራድ ወሐሽምት እግል ልክደሞ ለልሐዙ ናይ ሰልፈት አብካት ክምሰል ከለቀ እሸሬሕ፣ እት ለበዝሐ አቅሊም ለትሀየበት ሰልፈት ተቀብል እት ህሌት፣ እት አቅሊም ጋሽ በርካ ምነ ትዋዛዕ 10 ሚልዮን ናቅፈ 77 ምን ምእት ዲብ ወቅቱ ክምሰል ይአቅበላ ለዐመልየት ሰልፈት ክምሰል ተአንቀፈት ወደሐ። ሙደርስ ገብረብርሃን እንደ አትላ፣ እዳረት ምዴርየት ስነይ ዲብ መጃላት ተጃረት ወሐርስ ወድዮ እግሎም ለሀሌት ሰደይት እግለ ሄነ ሐመዳ። አንፋር መሕበር ለእግሉ ረክቦ ሰደይት እት መዓላ እግል አውዕሎት ዲብ ለአትፋቅድ፣ ሕኩመት፣ ሸዐብ ወሰብ ሽርከት ገብእ ለሀለ ጅህድ ፍገሪት እግል ለአዚድ ምስኩናም ዶሮም እግል ለአዚዶ ሄነ አትፋቀዳ። እዳረት ምዴርየት ስነይት ለትፈናተ መጃላት ሰድዮም ክምሰል ጸንሐት ለሐበረ መመቅርሐ ሽቅል ናይለ ምዴርየት አሰይድ ተስፋዝጊ ዑቅባዝጊ፣ እብ ተረቱ፣ ምና ለገብአት እግሎም ሰደይት ፍገሪታ ክምሰል ለገብአት እት መሲት ክምሰል ይዐለት እት ሸሬሕ፣ መሕበር ለመሻክል እብ ሕፍዝ እግል ልጌምሞ ላካ። ሐይሳም መተቅብለት አክባር ዐድ እትለ ታምም ሀላ፣ ሐቆለ መትዐደይት አክባር ካርጅ። እተ ሕማም ኢቦላ ዲብ ለአስሐብብ እቱ ለሀላ ምፍጋር ጸሓይ ዲሞቅራጥየት ጅምሁርየት ኮንጎ እባ ገብአ ህጁም ምን ልውሕዶ 18 ሰብ ደሐን ክምሰል ቀተለው ሸርሐ። እብሊ ዲብ ዮም 7 ኖቨምበር ለገብአ ህጁም ዐስሮታት ክምሰል ጃርሐው ተቃሪር እት ለሐብሮ፣ መስኡልየት ለረፍዐ ጀሀት ክምሰል አለቡ አፍሀመው። ዲበ ባካት እብ ዓመት ዲብ አቅሊም ካይቩ ፍንቲት ለልትሐረኮ እርሃብይን ሱልሓም እበ ወደው ህጁማት፣ ዲብ አዳም ወአምን ከሳር ክምሰል ጀሬ ልትሀደግ። እብሊ ለሻቀለት መነዘመት መጅልስ ቅራን ዲበ ባካት ፍሩራም ለጸንሐው ሸቃለ ዓፍየት ዲብ አካናት ብዕድ ክምሰል አጋዘቶም ተቃሪር ሸርሖ። ተሐልፈ ወርሕ ዩልዮ ዲበ ባካት እበ ቃንጸ ሕማም ኢቦላ ሐድ 450 ነፈር ክምሰል ጸበጠው ወዝያድ 270 ምኖም ክምሰል ሞተው ልትሐበር። ሰኔጋል መትሐፍ ሓድረት አፍሪቅይን ክምሰል አሰሰት ሸርሐ። እሊ ልሸርሕ ለሀላ፣ ሰኔጋል ለብትም ብዝሓት ድወል አፍሪቃ ዲብ መደት እስትዕማር እብ ድወል ምውዳቅ ጸሓይ ለተዘመተ አሳር እግል ልብለሰ ሐቆለት ላከያቱ። ለሊካ ለትከበተት ፈረንሳ፣ ምና ቃረት ለዘመተ አሰር እግል ትብለሶ ክምሰልቱ ዲባ ሐልፈ ሳምን ክምሰል ሐበረት ልትአመር። ርኢሰ ፈረንሳ፣ እምበል እጃዘት ምን አፍሪቃ ለትነሰአ አሳር እምበል ሽሩጥ እግል ለአቅብል፣ ዲባ ሐልፈ ወሬሕ ኖቨምበር ሕሱብ ዐላ። እታ ዲብ መዲነት ዳካር ለተአሰሰ መትሐፍ፣ እግላ ዶሉ ልትቀደም ለሀላ ናይ ማሊ፣ ብርኪናፋሶ፣ ኩባ ወሃይቲ ክምሰልቱ ተቃሪር እት ለሐብሮ፣ ዲበ መጽእ ሳምን እግል ሸዐብ ረስሚ እግል ልትከሰት ክምሰል ቀድር ሐብረው። ዲብ ዮም 7 ዲሰምበር ዲብ ቪያና ኦስትርያ ለልሀድጋ አንፋር ኦፔክ ወምን ኦፔክ በረ ላተን መፍርየት ወነድየት ብትሮል ላተን ድወል ዐውል ብትሮል ዲብ እድንያይ ዕዳጋ እግል ሊዚድ እበ ልብል ሀደፍ ቅያስ ክል አምዕል ለለአፈርያሁ እግል ለአንቀሰ አተፋቀያ። እበ ትበጽሐት እትፋቅየት ምን ወሬሕ ዮናይር ሰነት 2019 እንደ አንበተት ስስ ወሬሕ ለጸንሕ ክል አምዕል ናይ 1.2 ሚልዮን በርሚል አንቀሶት ፍርያት ክምሰል ብቱ ሸርሐ። እብ አሳሲ ለአንፋር ድወል ኦፔክ ክል አምዕል 800,000 በርሚል ሩስያ ለብተን ምና በረ ላተን ምነ ድወል መነዘመት ሄኒ 400,000 በርሚል እግል አንቀሳቱ። ውዛረት ጣቀት ሩስያ ዲብ ወሬሕ ኦክቶበር 11.4 ሚልዮን በርሚል ለዐለ አምዕላይ ፍርያት ብትሮል እብ ክለ ምእተይት እግል ልንቀስ ክምሰልቱ ሕብርት ህሌት። አንፋር ድወል ኦፔክ ላታ ቬንዙዌላ፣ ኢራን ወሊብያ እብ ሰበብ ሓድር እድንያይ ወናይ ቀበተን መሻክል ሲያሰት ወመሕለኪት እቅትሳድ ምን አንቀሶት ፍርያት እግል ለትመከሐ እተ ውፋቅ ብጽሕ ሀላ። አሜሪካ ምን መአንባት ሰነት 2016 እንደ አንበተት ቅያስ ክምሰል አምዕል ለተአፈርዮ ለዐለት ብትሮል እብ 2.5 ሚልዮን በርሚል እንደ ወሰኮተ 11.7 ሚልዮን በርሚል ሰበት ወቀላቱ። አንፋር ድወል ኦፔክ ዲብ እድንያይ ዕዳጋ ለሳደፈ ህጎጋይ ዐውል ብትሮል ሐል እግል ልርከብ ጅህድ እግል ልውደያ ክምሰል ቃሰበየን ተቃሪር ለሐብሮ። እብሊ ህኒ ለእቅትሳደን ዲብ ተስዲር ብትሮል ለለተንክብ አንፋር ድወል ኦፔክ ምስል ክምሰል ከረ ሩስያ ለመስለ አንፋር ለመነዘመት ሊኢኮን፣ ድወል እንዴ ትላፈነያ ዐውል ብትሮል እንዴ አስነያ እቅትሳደን እግል አትሐሶስያ ጅህድ ወድያ ክምሰል ጸንሐያ ልሸራሕ። ሐይሳም መተቅብለት ናይላ ሰዓት አክባር እትለ ታምም ሀላ፣ ምስል ለተሌ በርናምጅያት ምሴት ኬር ወበርከት።